Pakistanot. Hoçé? Bangalot, Pakistanot, Thailandot, Malaysiat. Zuwa tuwa uggwá duwá eçé yó asé endilla. Kessú goríba. Afka aziyar mouzur mazé zai. Security Council e tuáñrar laggúa hailla fúru uggwá Security Council or meeting óiye de, meeting or mazé ki hoiye, yián tuáñra fúni baade abbar hoiyum de, incállah. ဘာသာရေးအရ အကဲဆက်တဲ့ ထိရှလွယ်တဲ့ အနေအထားရှိပြီးတော့ ဒါကလည်း နိုင်ငံတကာကို သက်ရောက်နိုင်တဲ့ အခြေအနေမျိုးရှိတယ်ဆိုပြီး သုံးသပ်ကြတာတွေ ရှိပါတယ်။ အထူးသဖြင့်တော့ စစ်ကောင်စီက သူ့ထိန်းချုပ်မှုအောက်မှာရှိတဲ့ ရိုဟင်ဂျာမွတ်စလင်တွေကို စစ်မှုထမ်းခိုင်းပြီးတော့ ရခိုင်တပ်တော် AA နဲ့ ပြန်တိုက်ခိုက်မယ့် အခြေအနေပေါ် စိုးရိမ်ချက်တွေလည်း ရှိပါတယ်ဗျ။ ဒီအခြေအနေမျိုးက လုံခြုံရေးကောင်စီလိုမျိုးက ဘယ်လောက်ထိ ဝင်ရောက်ဆုံးဖြတ်သင့်တဲ့ အခြေအနေမျိုးလို့ ယူဆပါလဲဗျာ။ 2669 ရဲ့ Itar sual óiye de, reporter or sual óiye de uitar uore. Hotá buijjó niya? Reporter or sual óiye de uitar uore. Military sorkare Rohingya ókkolore bonduk dóra der. Ken hoiyé de? Military sorkare Rohingya ókkolore bonduk dóra der. Toi Mogor loi maramari dibolla buijjó, sual dari kendilla goijjé. Mogor loi maramari dibolla buli ore bonduk dóra der de. Tóile, toi híyanot mazé, Lunsure Council mazé de asé Security Council ot. Koume koume hoijja diba baibolla, yiánor uore ítara ki faisala goijjé hailla fúrur mosalar mazé, ítara fusar goijjé ar íte uggwá de asé Security Council or uggwá giya daháiye de, uggwá ubidi pouma, yáni nombor, ho lomborotte ki goríbo, en eriya. မျိုးလို့ ယူဆပါလဲဗျာ။ 2669 ရဲ့ တောင်းဆိုချက် 10 ချက်ထဲမှာ နောက်ဆုံးအချက် 10 ချက်၊ နံပါတ် 10 ချက်မှာ သူတို့ ဒါ ရိုဟင်ဂျာနဲ့ ပတ်သက်ပြီးတော့ တောင်းဆိုထားတာ ရှိတယ်။ 2666, ziba 2669 hoilé bálla. Híbar eçe, íbar mazé 10cúa pouma asé, 10cúa lain asé. Héçe 10cúa ne 11úa lain tokriban, ar ki gorí re fúno. နေမျိုးလို့ ယူဆပါလဲဗျာ။ 2669 ရဲ့ တောင်းဆိုချက် 10 ချက်ထဲမှာ နောက်ဆုံးအချက် 10 ချက်၊ နံပါတ် 2669. Híbar matár mazé 10cúa leikká asé. Ei 10cúa mazé, 10cúa lain asé, ubidir leká, héçe akéri 10 lombor ziba asé, híbar mazé Rohingyar babote ki hoiyé, yián fúni saiyó. Security Council ot de eçe mockari goijjé de no, iín fúni ore tuáñtti moza foribo, moza. 10 ချက်မှာ သူတို့ ဒါ ရိုဟင်ဂျာနဲ့ ပတ်သက်ပြီးတော့ တောင်းဆိုထားတာ ရှိတယ်။ နံပါတ် 5 အချက်က အာဆီယံနဲ့ ပတ်သက်ပြီးတော့ ကျွန်တော်တို့ ပြောထားတာ ရှိတယ်။ အဲ့တော့ အဲ့နှစ်ချက်ကို သူတို့ ချိန်လိမ့်မယ်။ ချိန်မယ်ဆိုတာက ဒီမြန်မာနိုင်ငံမှာ လက်ရှိဖြစ်နေတဲ့ကိစ္စဟာ ပြည်တွင်းရေးကိစ္စသက်သက် မဟုတ်တော့ဘူးဆိုတာကို သူတို့ လက်ခံ၊ definition အဓိပ္ပာယ် တိတိကျကျ ဖွင့်ဖို့ရာ လိုလိမ့်မယ်။ အဲ့လိုမျိုး ဖွင့်တယ်ဆိုလို့ရှိရင် ခုန ဘင်္ဂလားဒေ့ရှ်တို့၊ အိန္ဒိယတို့၊ ခုန ဒီ ထိုင်းတို့၊ တရုတ်တို့အနေနဲ့ ဒါ ပြန်လည်စဉ်းစား၊ ဒီဥစ္စာက အပြည်ပြည်ဆိုင်ရာ Eçé masala yián óilde ki, Borma sorkare ICJ mazé tuli diyé de, hóde decór bútoror mosala, koumi koumi mosala en hoiyóre ekkán tuli diyé. Toi ítara but átaiyóre buzíyóre óre zibá niki fail Rohingyalla banaiyé de, banar matát failo de, zibá dahái diyé híbar mazé hóde híba decór bútoror mamala no. Ítara Rohingya koumoré sáf goríyóre ki gorí diyé, kuare juwab diyé, hóde íba decór bútoror mamala no, híba oinno mamala. ကိစ္စလား၊ သို့မဟုတ် ပြည်တွင်းကိစ္စ ဝင်ရောက်စွက်ဖက်တဲ့ ဟာမျိုးတွေ လုပ်ရမလားဆို မူဝါဒလေးတွေ ပြောင်းလာရမယ်။ အဲ့တော့ အဲ့လိုမျိုး ကြည့်မယ်ဆိုလို့ရှိရင် ကျွန်တော် ဒီလို သုံးသပ်ကြည့်ရမယ်ဆိုလို့ရှိရင် ဒီဥစ္စာက ဒါ ဒီ ရိုဟင်ဂျာကိစ္စဟာ အရေးကြီးတယ်။ အရေးကြီးတာ ဘာကြောင့် အရေးကြီးသလဲဆိုလို့ရှိရင် ဒီ ပွင့်လင်းတဲ့ နိုင်ငံတွေနဲ့ ကြည့်မယ်ဆိုလို့ရှိရင် မြန်မာနိုင်ငံမှာ ရှိနေတဲ့ နိုင်ငံရေးပါတီတွေ၊ နိုင်ငံရေးခေါင်းဆောင်တွေ၊ တော်လှန်ရေးခေါင်းဆောင်တွေ အနေနဲ့ လူမျိုးရေးကို ဦးတည်တဲ့ နိုင်ငံရေးကို လုပ်နေတာလား၊ သို့မဟုတ် လူသားအားလုံးရဲ့ အပေါင်းကို အရေးကို လုပ်နေတဲ့၊ လူသားရေးကို လုပ်နေတဲ့ နိုင်ငံရေးကို လုပ်နေကြလားဆိုတာကို သူတို့ litmus test လို့ခေါ်တဲ့ ကျွန်တော်တို့ ဒါ စမ်းသပ်မှုအနေနဲ့ သူတို့ Ibá yián bicí hotá hóraf óiye dé. Tóile ó diyan unoré zudi sailé, ite hoódde, héçe tuillé dé hotá Security Council or mazé 11 wan dec, 13 wan dece tuillé dé hotá. Bormar mazé asé dé manúic híine, part gorédde manúic híine. No?